ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ. ܕܪܫܢ ܕܐܕܝܘܡ ܝܠܗ ܕܣܕܪܐ ܪܒܝܥܝܐ. ܗܘܢ ܩܪܝܬܐ ܠܗ ܒܝܬ ܕܪܫܐ ܩܕܡܝܐ ܕܝܡܐ ܢܗܪܢܐ. ܩܪܝܢܐ ܕܩܪܝܐ ܩܪܝܐ ܠܝ، ܐܡܪܝ ܩܪܝܬܘܢ ܠܗ ܟܬܒܝܬܘܢ ܠܗ ܡܢ ܗܪܢܐ ܠܘܟܘܢ. ܒܝܬ ܕܪܫܐ ܩܕܡܝܐ، ܝܥܢܝ ܡܕܪܫܬܐ ܩܕܡܝܬܐ، ܡܕܪܫܬܐ ܩܕܡܝܬܐ. ܐܝ ܡܕܪܫܬܐ ܩܕܡܝܬܐ ܕܥܒܕܝܬܐ ܓܘ ܕܘܢܝܐ، ܓܘ ܟܠܗ ܕܘܢܝܐ. ܐܡܪ ܒܝܬ ܕܪܫܐ ܩܕܡܝܐ ܕܐܬܝܬܐ ܒܥܠܡܐ ܩܡ ܒܡܕܝܢܬܐ ܕܐܪܝܕܘ. ܐܝ ܡܕܪܫܬܐ ܩܕܡܝܬܐ ܕܥܒܕܝܬܐ ܓܘ ܟܠܗ ܕܘܢܝܐ، ܐܝܟܐ ܗܘܐ؟ ܓܘ ܡܕܝܢܬܐ ܕܐܪܝܕܘ. ܡܕܝܢܬܐ ܕܐܪܝܕܘ ܐܝܟܐ ܗܘܐ؟ ܓܘ ܐܬܪܐ ܕܒܒܠ، ܕܒܒܠ، ܓܘ ܐܬܪܐ ܕܒܒܠ. ܐܝܓܗ ܕܐܟܝ ܗܘܐ؟ ܝܬܒܝܢ ܗܘܐ، ܐܟܐ ܝܬܒܝܢ ܗܘܐ ܝܠܘܦ̈ܐ ܒܣܕܪܐ ܥܠ ܐܪܥܐ ܚܕܪܐ، ܝܬܒܝ ܗܘܐ ܝܠܘܦ̈ܐ ܓܘ ܨܦܐ ܒܪܫ ܐܪܥܐ ܝܬܒܝ ܗܘܐ. ܚܨܐ ܐܢܝ ܠܐ ܗܘܐ ܡܐܟ ܕܝܗ ܟܫܝ ܘܠܐ ܗܘܐ ܡܐܟ ܕܝܗ ܐܢ ܡܘܬܒ̈ܐ، ܟܠ ܒܝܢ ܒܕܠܝ ܠܗ ܡܘܬܒ̈ܐ ܘܐܝܬ ܗܘܐ ܠܗ ܠܘܚܐ ܘܐܝܬ ܗܘܐ ܠܗ ܡܢܕܝܢ̈ܐ، ܠܐ. ܝܬܒܝ ܗܘܐ ܠܐܪܥܐ، ܘܕܐܝܬ ܗܘܐ ܠܗ ܚܕ ܘܨܠܐ ܡܬܝܐ ܗܘܐ ܒܝܬܒܐ ܪܫ ܕܝܗ، ܘܕܠܝܬ ܗܘܐ ܠܗ ܘܨܠܐ ܙܝܕܐ ܝܬܒܐ ܪܫ ܥܦܪܐ. ܗܕܟ ܝܬܒܐ ܪܫ ܥܦܪܐ. ܐܟܐ ܒܐܡܪܐ ܝܬܒܝܢ ܗܘܐ ܝܠܘܦ̈ܐ ܒܣܕܪܐ ܥܠ ܐܪܥܐ ܚܕܪܐ، ܐܪܥܐ ܚܕܪܘܢܐ، ܘܠܝܬ ܗܘܐ ܠܗ ܡܐܟ ܕܝܢ ܝܬܒܐ ܨܦܐ ܒܣܬܘܐ ܬܕ ܡܫܚܢܚ ܠܗ ܘܒܩܝܛܐ ܬܕ ܡܩܝܪܚ ܠܗ، ܠܝܬ ܗܘܐ ܠܗ، ܘܐܝܟ ܚܕ ܟܘܠ ܝܬܒܝ ܗܘܐ ܥܠ ܐܪܥܐ ܚܕܪܐ، ܚܕܪܘܢܐ، ܟܡ ܕܝܠܝܬ ܗܘܐ ܚܕܪܘܢܐ. ܡܠܦܢܗܘܢ ܟܬܒܝܢ ܗܘܐ ܥܠ ܠܘܚܐ ܕܛܝܢܐ، ܪ̈ܒܝܢܐ ܡܐ ܟܬܒܝ ܗܘܐ؟ ܟܬܒܝ ܗܘܐ ܒܠܘܚܐ ܕܛܝܢܐ، ܠܘܚܐ ܕܛܝܢܐ ܐܝܬ ܗܘܐ ܠܗ. ܠܐ ܡܐܟ ܕܝܢ ܐܝܬ ܗܘܐ ܠܗ ܡܐܟ ܕܐܘܐ ܠܘܚܐ، ܐܢܐ ܟܠ، ܝܥܢܝ ܒܕܠܝ ܠܗ ܡܩܕܡ ܕܝܗ ܠܐ ܝܗܘܐ ܕܩܝܨܐ ܝܗܘܐ ܕܝܗ ܩܡ ܥܒܕܝ ܠܗ ܡܢ ܕܐܘܐ، ܩܡ ܬܦ ܐܪܒܘܒܝܐ ܟܬܒܚ ܗܘܐ ܕܝܗ ܒܩܠܡܐ ܝܘܚ ܟܬܒܐ. ܡܠܦܢܗܘܢ ܐܢܝ ܡܐ ܟܬܒܝ ܗܘܐ؟ ܠܘܚܐ ܕܛܝܢܐ، ܘܠܝܬ ܗܘܐ ܠܗ ܡܐܟ ܕܝܘܚ ܟܬܒܐ، ܟܬܒܐ ܟܠ ܟܡܐ ܫܢ̈ܐ ܠܗ ܡܒܕܘܠܐ ܠܗ ܫܝܬܐ ܘܢܩܠܘ ܠܗ ܗܘ ܠܗ ܟܬܒܐ ܕܠܐ ܗܘ ܟܪܝܬܐ، ܚܕܬܐ ܟܬܒܐ ܚܕܬܐ ܗܘ ܠܗ، ܘܐܢܝ ܠܝܬ ܗܘܐ. ܡܠܦܢ̈ܐ ܪܫ ܡܐ ܟܬܒܝ ܗܘܐ؟ ܟܬܒܝ ܗܘܐ ܥܠ ܠܘܚܐ ܕܛܝܢܐ. ܒܚܕ ܝܘܡ ܣܥܪ ܡܠܟܐ ܪܒܐ ܚܡܘܪܒܝ ܠܗܢܐ ܕܒܝܬ ܕܪܫܐ. ܒܚܕ ܡܢ ܝܘܡܢ̈ܐ ܬܦܩ ܠܗ ܒܝܗ ܚܕ ܡܠܟܐ ܓܘܪܐ ܫܡܐ ܕܝܗ ܡܠܟܐ ܚܡܘܪܒܝ. ܠܐ ܝܗ ܡܕܪܫܬܐ، ܠܐ ܝܗ ܡܕܪܫܬܐ. ܐܟܐ ܡܐܟ ܕܝܢ ܐܚܢܝ ܝܗܘܚ ܐܚܢܝ ܡܩܪܘܝܐ ܘܝܗܘܚ ܫܪܗܬܐ ܕܐܕܐ ܚܝܘܪܐ ܕܝܢ، ܚܝܘܪܐ ܕܝܢ ܐܝܢܝ ܝܠܗ؟ ܝܠܗ ܪܒܝ ܡܫܡܫܢܐ ܝܠܕܐ ܗܘ ܕܝܗ ܝܠܗ ܚܕ ܐܪܚܐ ܐܚܪܢܐ، ܐܢܐ ܕܝܗ ܬܦܩܝ ܒܝܗ. ܐܢܝ ܐܝܢܝ ܬܦܩ ܠܗ ܒܝܗ؟ ܬܦܩ ܠܗ ܒܝܗ ܚܕ، ܐܢܐ ܡܠܟܐ ܓܘܪܐ ܫܡܐ ܕܝܗ ܚܡܘܪܒܝ. ܠܐ ܝܗ ܡܕܪܫܬܐ، ܕܐܡܪ ܠܟ ܡܕܪܫܬܐ ܩܕܡܝܬܐ. ܘܚܕ ܥܠ ܣܕܪܐ ܘܚܕ ܥܒܪ ܓܘ ܨܦܐ، ܣܕܪܐ، ܐܚܢܝ ܣܕܪܐ ܝܡܪܚ ܠܗ، ܨܦܐ ܒܥܪܒܝ ܝܠܗ، ܥܒܪ ܓܘ ܨܦܐ، ܥܒܪ ܓܘ ܣܕܪܐ. ܩܡ ܝܠܘܦ̈ܐ ܠܐܝܩܪܐ، ܩܡ ܠܗܘܢ ܝܠܘܦ̈ܐ ܠܐܝܩܪܐ. ܐܝܡܢ ܕܐܚܢܝ ܐܬܚ ܕܝ ܩܝܡܝܬܘܢ ܛܐ ܐܝܩܪܢ، ܐܝܩܪܐ ܕܪܫܝܟܘܢ، ܕܝܗ ܚܕ ܐܪܚܐ ܕܝ ܩܝܡܝܬܘܢ، ܐܦ ܐܢܝ ܩܡ ܠܗ ܠܐܝܩܪܐ. ܘܐܬܪ ܕܦܣ ܠܗܘܢ ܡܬܐ ܘܐܢܝ ܩܡ ܠܗ ܗܘ ܐܡܪ ܛܠܗ ܦܩܕܘܢ ܡܢ ܬܘܡܘܢ، ܩܡ ܝܠܗ ܦܣܣܐ ܕܝܬܒܝ ܗܘܐ ܐܡܪ ܦܩܕܘܢ ܬܘܡܘܢ. ܐܝܡܢ ܕܬܒ ܠܗ ܒܥܐ ܡܢܗܘܢ ܢܩܪܘܢ ܠܗ ܗܪܓܐ ܕܝܘܡܐ، ܛܠܒ ܠܗ ܡܢܗ ܬܕ ܩܪܝ ܗܘܐ ܠܗ ܕܪܫܐ ܕܝܘܡܐ، ܬܕ ܚܙܐ ܗܘܐ ܟܫܝܪܐ ܝܢ ܠܐ ܟܫܝܪܐ. ܕܐܟܝ ܕܐܚܢܝ ܐܬܚ ܕܝܡܪܝ ܛܠܝܟܘܢ، ܕܝܗ ܚܝܘܪܐ ܕܝܢ ܕܝܡܪ ܛܠܝܟܘܢ ܩܪܘ ܡܕܪܫܐ، ܩܪܝܬܘܢ ܠܗ ܚܙܚ ܟܫܝܪܐ ܝܬܘܢ ܠܐ ܝܬܘܢ ܟܫܝܪܐ. ܐܟܐ ܛܠܒ ܠܗ ܡܢܗ ܬܕ ܩܪܝ ܗܘܐ ܠܗ ܕܪܫܐ ܕܝܘܡܐ. ܡܐ ܦܝܕ ܐܚܢܝ ܛܪܦܝܢܝ، ܘܫܩܠ ܚܕ ܡܢܗܘܢ ܠܘܚܐ ܘܩܪܐ، ܫܩܠ ܚܕ ܡܢܗ ܠܘܚܐ ܩܪܐ ܠܗ، ܠܐ ܟܬܒܐ ܕܐܟܝ ܕܐܚܬܘܢ ܫܩܠܝܬܘܢ ܟܬܒܐ ܘܩܪܝܬܘܢ، ܗܘ ܫܩܠ ܠܗ ܠܘܚܐ ܩܪܐ ܠܗ. ܟܠ ܛܠܝܐ، ܡܐ ܐܡܪܗ؟ ܐܡܪ ܟܠ ܛܠܝܐ ܕܡܣܥܪ ܠܐܒܝ ܐܘ ܠܐܡܝ ܠܫܢܗ ܢܬܦܣܐ. ܟܠ ܝܠܐ ܙܥܘܪܐ ܕܡܣܥܪ ܠܒܒܗ ܝܢ ܝܡܗ ܠܫܢܗ ܦܐܫ ܦܪܝܡܐ، ܐܝܢܝ ܦܪܡ ܠܗ؟ ܒܒܗ ܐܠܗܐ ܦܪܡ ܠܗ ܘܕܪܐ ܠܗ ܓܘ ܓܗܢܐ، ܓܘ ܢܘܪܐ ܕܓܗܢܐ. ܓܪܓ ܡܐ ܐܡܪܝ ܠܢ ܒܒܐ ܘܝܡܢ؟ ܡܫܡܥܚ ܐܠܝܟܘܢ، ܡܫܡܥܚ ܐܠܗ. ܐܝܡܢ ܕܝܠܗ ܡܪܐ ܩܪܘܡܘܢ ܛܠܝܟܘܢ ܠܗ، ܐܝܡܢ ܕܝܠܗ ܡܪܐ ܟܬܘܡܘܢ ܛܠܝܟܘܢ ܠܗ، ܐܝܡܢ ܕܐܡܪܝ ܚܕ ܢܣܝܐ ܐܠܝܟܘܢ ܛܠܝܟܘܢ ܠܗ. ܗܝܓܗ ܡܢ ܗܕܟ ܓܪܓ ܡܫܡܥܚ ܠܒܒܐ ܘܝܡܢ. ܐܟܐ ܘܐܚܪܢܐ ܩܪܐ، ܘܐܚܪܢܐ ܩܪܐ ܠܗ، ܘܬܪܝ ܩܪܐ ܠܗ، ܩܡ ܠܗ ܩܪܐ ܠܗ ܚܕ ܐܚܪܢܐ. ܡܐ ܟܠ ܒܝܢܘܟ ܠܚܕ ܩܪܐ ܩܡ ܠܗ ܚܕ ܐܚܪܢܐ. ܟܠ ܡܢ ܕܚܢܐ ܘܡܕܡ ܐܝܕܗ ܬܬܦܣܐ، ܟܠ ܚܕ ܡܢܝܟܘܢ ܕܓܢܗ ܘܚܕ ܡܢܕܝ ܐܝܕܗ ܕܝܗ ܦܝܫܐ ܦܪܡܬܐ. مثلا ܕܐܟܝ ܕܝܡܪܚ ܗܘܐ ܠܘܟܘܢ، ܚܙܐ ܠܘܟܘܢ ܚܕ ܡܢܕܝ ܓܘ ܡܕܪܫܬܐ، ܚܙܐ ܠܘܟܘܢ مثلا ܚܕ ܩܢܝܐ ܝܠܗ، ܚܕ ܡܫܝܢܬܐ ܝܠܗ، ܚܕ ܐܪܒܘܒܝܐ ܝܠܗ، ܚܕ ܙܘܙܐ ܝܠܗ، ܚܕ ܡܢܕܝ ܚܙܐ ܠܘܟܘܢ، ܐܢܐ ܕܝܠܗ ܚܕܪ̈ܘܢܝܟܘܢ ܒܩܪܝܬܘܢ ܠܗ ܕܐܡܪܝܬܘܢ ܐܘܐ ܕܐܢܝ ܝܠܗ. ܐܢ ܠܐ ܦܠܛ ܠܗ ܕܐܢܝ، ܡܐ ܒܬ ܥܒܕܝܬܘܢ؟ ܢܒܠܝܬܘܢ ܝܗܒܝܬܘܢ ܠܗ ܛܐ ܡܕܒܪܢܐ، ܡܕܒܪܢܐ ܗܘܝܐ، ܡܕܒܪܢܝܬܐ ܗܘܝܐ، ܐܝ ܡܚܕܪܐ ܠܗ ܟܠܝܗܝ ܣܕܪ̈ܐ. ܚܙܐ ܕܐܢܝ ܠܐ ܕܐܢܝ، ܕܠܐ ܦܠܛ ܠܗ ܕܐܢܝ، ܡܬܐ ܠܗ ܬܡܐ ܓܘ ܟܣܠܐ ܕܝܗ، ܒܪܫ ܛܘܠܝܬܐ ܕܝܗ، ܗܠ ܐܝܟ ܕܐܬܐ ܚܕ ܒܩܪ ܐܠܗ ܕܝܗ. ܐܢ ܚܙܚ ܠܗ رأسا ܕܪܚ ܠܗ ܓܘ ܨܡ ܕܐܢܝ، ܐܟܐ ܦܝܫܢ ܓܢܒܐ، ܓܢܒܐ ܝܠܗ. ܓܪܓ ܠܐ ܓܢܒܚ ܠܗ. ܐܡܪܐ ܟܠ ܡܢ ܕܚܢܐ ܘܡܕܡ ܐܝܕܗ ܦܝܫܐ ܦܪܡܬܐ، ܒܒܐ ܐܠܗܐ ܦܪܡ ܠܗ ܘܕܪܐ ܠܗ ܓܘ ܢܘܪܐ ܕܓܗܢܐ. ܘܬܠܝܬܝܐ ܩܪܐ ܩܡ ܠܗ ܐܘ ܕܬܠܬܐ، ܡܐ ܐܡܪܗ؟ ܟܠ ܡܢ ܕܒܚܬܝܒܬܐ ܡܨܠܚ ܐܝܟ ܫܡܫܐ ܡܨܡܚ. ܟܠ ܟܠ ܚܕ ܡܢܘܟܘܢ، ܕܝܘܚ ܝܬܝܒ̈ܐ ܒܚܕ ܟܬܒܐ ܡܨܚ، ܝܥܢܝ ܡܢܬܐ ܢܓܚ، ܐܝܟ ܫܡܫܐ ܡܨܡܚ، ܐܝܟ ܫܡܫܐ ܡܒܪܩ ܡܨܡܚ. ܝܥܢܝ ܟܠ ܡܢܘܟܘܢ ܒܚܕ ܟܬܒܐ ܢܓܚ، ܬܗܘܐ ܢܓܚ، ܬܗܘܐ ܢܨܝܚܐ، ܬܗܘܐ ܟܫܝܪܐ ܓܘ ܡܕܪܫܬܐ ܕܝܗ، ܐܝܟ ܫܡܫܐ ܡܒܗܪ. ܘܐܟܐ ܩܡ ܥܝܢܐ ܕܝܢܝ، ܩܡ ܥܝܢܐ ܕܡܪ̈ܘܬܐ ܕܝܝ، ܩܡ ܥܝܢܐ ܕܡܠܦܢ̈ܐ ܕܝܝ، ܩܡ ܥܝܢܐ ܕܚܒܪ̈ܢܐ ܕܝܝ. ܗܕܟ ܡܠܐ ܐܝܟ ܫܡܫܐ ܡܨܡܚ، ܡܒܪܩ ܐܝܟ ܫܡܫܐ، ܡܙܪܩ ܐܝܟ ܫܡܫܐ. ܘܚܕܝ ܒܗܘܢ ܡܠܟܐ ܘܐܡܪ ܚܕܐ ܠܝ ܒܝܗ ܡܠܟܐ ܪܒܐ ܘܐܡܝܪܗ: ܐܝܘ ܝܠܘܦ̈ܐ ܟܫܝܪ̈ܐ، ܟܐ ܒܛܥܐ ܠܘܟܘܢ ܝܐ ܝܠܘܦ̈ܐ ܟܫܝܪ̈ܐ ܡܚܦܛܢ̈ܐ. ܒܢܝ̈ ܒܢܘܢܝ، ܐܢܬܘܢ ܣܒܪܐ ܕܡܬܐ، ܐܚܬܘܢ ܝܬܘܢ ܗܝܒܝ ܕܡܠܬ، أمل ܕܡܠܬ ܕܝܢ. ܘܬܦܢܝ ܠܘܕ ܘܙܝܪܐ ܕܝܠܗ ܐܡܪ، ܐܘܐ ܡܠܟܐ ܐܘܐ ܠܘܙܝܪܐ، ܕܥܪ ܟܣ ܘܙܝܪܐ ܘܐܡܝܪܗ: ܐܢܐ ܚܡܘܪܒܝ، ܐܢܐ ܡܠܟܐ ܚܡܘܪܒܝ، ܘܕ ܐܢܐ ܚܡܘܪܒܝ، ܦܩܕ ܠܝ ܐܠܘܟ. ܕܠܚܘ ܠܚܕ ܡܢ ܗܠ ܝܠܘܦ̈ܐ ܢܟܬܐ ܪܫܝܐ ܢܬܝܒܘܬ. ܛܐ ܟܠ ܚܕ ܡܢ ܕܐܢܐ ܝܠܘܦ̈ܐ ܚܕ ܓܘܠܐ ܪܫܝܬܐ ܝܗܒܬ، ܐܦ ܗܘ ܚܫ ܙܒܢ ܩܡ ܝܗܒܠ ܠܗܝ. ܕܝܐ ܐܝܬܠܝ ܕܪܫܐ، ܐܡܪܝ ܛܠܐ ܚܪܐ ܡܦܠܛܚ ܠܗ ܕܘܪܫܐ ܕܝܐ، ܐܝܬܠܢ ܕܘܪܫܐ ܡܦܠܛܚ ܠܗ. ܐܝܐ ܕܘܪܫܐ ܡܦܠܛܚ ܠܗ، ܐܝܟܐ ܡܦܠܛܚ ܠܗ؟ ܗܠ ܟܬܒܐ ܡܦܠܛܚ ܠܗ. ܠܐ ܝܠܗ ܪܘܟܒܐ. ܐܝܐ رأساً ܡܦܠܛܚ ܠܗ ܠܟܬܒܐ. ܣܒܒ ܐܪܒܥܐ ܝܠܗ، ܐܪܒܥܐ ܚܒܪ̈ܢܐ ܝܠܗ، ܡܬ ܝܥܢܝ ܚܡܫܐ ܛܐ ܦܝܫܝ ܒܪܫ 10. ܐܝܐ ܩܕܡܝܬܐ، ܫܘܐܠܐ ܘܦܘܢܝܐ. ܫܩܠܢ ܫܘܐܠܐ ܘܦܘܢܝܐ. ܐܢܐ ܒܣ ܟܬܒܢ ܦܘܢܝܐ. ܒܣ ܦܘܢܝܐ. ܐܝܬܠܢ ܐܠܦ. ܐܘܠܐ ܐܠܦ ܟܬܝܒܐ ܠܝ ܫܘܐܠܐ ܕܝܗ. ܐܚܬܘܢ ܠܐ ܢܩܠܬܘ ܓܘ ܣܦܪܘܢܝܟܘܢ ܫ ܡܢܩܠܝܬܘܢ ܠܗ ܫܘܐܠܐ ܘܦܘܢܝܐ. ܕܝܗ ܓܘ ܟܬܒܐ ܡܢܩܠܝܬܘܢ ܠܗ، ܢܩܠܢ ܠܗ ܡܢܩܠܝܬܘܢ ܠܗ ܕܐܙܠܝܬܘܢ ܠܒܝܬܐ. ܫܘܐܠܐ ܘܦܘܢܝܐ ܬܪܝ ܡܢܩܠܝܬܘܢ ܠܗ. ܐܠܦ ܒܐܡܪܐ: ܐܝܟܐ ܩܡ ܒܝܬ ܕܪܫܐ ܩܕܡܝܐ؟ ܐܝܟܐ ܗܘܐ ܐܝ ܡܕܪܫܬܐ ܩܕܡܝܬܐ؟ ܡܐ ܒܬ ܐܡܪܚ ܢܝ؟ ܐܟܐ ܠܐ ܐܡܪܐ ܐܝܟܐ ܠܐ ܟܬܒܚ ܠܗ، ܩܡ ܒܝܬ ܕܪܫܐ ܩܕܡܝܐ ܠܐ ܟܬܒܚ ܠܗ، ܗܕ ܟܬܒܚ ܢܝ ܩܡ، ܩܡ، ܒܣ ܕܐܢܝ ܝܠܗ ܩܡ ܒܝܬ ܕܪܫܐ ܩܕܡܝܐ، ܩܡ ܒܡܕܝܢܬ، ܒܡܕܝܢܬ، ܡܕܝܢܬ ܐܪܝܕܘ، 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 ܒܬܪܐ. ܗܘ ܒܬܪܐ، ܗܘ ܒܐܬܪܐ، ܒܣ ܩܪܚ ܠܗ ܒܬܪܐ، ܩܠܐ ܒܬ ܐܙܠ ܒܝܬ ܒܬܪܐ. ܩܡ ܒܡܕܝܢܬ ܐܪܝܕܘ ܒܬܪܐ ܕܒܒܠ. ܕܒܒܠ. ܐܝܟܐ ܩܡ ܒܝܬ ܕܪܫܐ ܩܕܡܝܐ؟ ܩܡ ܒܡܕܝܢܬ ܐܪܝܕܘ ܒܬܪܐ ܕܒܒܠ. ܐܟܐ ܒܝܬ ܗܘ ܠܡܪܐ، ܡܢ ܣܥܪ ܠܗܢܐ ܒܝܬ ܕܪܫܐ؟ ܓܘ ܣܦܪܘܢܐ ܟܬܒܚ ܠܗ، ܡܢ ܣܥܪ ܠܗܢܐ ܒܝܬ ܕܪܫܐ؟ ܐܟܐ ܬܠܬܐ ܙܕܢ̈ܐ ܡܐ ܕܠܢ ܟܬܒ ܠܘܟܘܢ. ܡܢ ܣܥܪ ܠܗܢܐ ܒܝܬ ܕܪܫܐ؟ ܡܢܝ ܬܦܩ ܠܗ ܒܐܝܐ ܡܕܪܫܬܐ؟ ܐܝܢܝ ܡܚܪܐ ܬܦܩ ܠܗ؟ ܚܕ ܐܪܚܐ ܐܚܪܢܐ ܬܦܩ ܠܗ؟ ܐܢ ܡܠܟܐ ܪܒܐ ܚܡܘܪܒܝ ܬܦܩ ܠܗ؟ ܡܠܟܐ ܪܒܐ ܚܡܘܪܒܝ. ܡܢ ܣܥܪ ܠܗܢܐ ܒܝܬ ܕܪܫܐ؟ ܬܘܪܚ ܣܥܪ ܠܗܢܐ ܒܝܬ ܕܪܫܐ ܡܠܟܐ، ܡܠܟܐ ܪܒܐ ܓܘܪܐ ܚܡܘܪܒܝ. ܚܡܘܪܒܝ، ܗܘ ܠܡܠܟܐ ܪܒܐ ܚܡܘܪܒܝ ܕܝܢ ܦܠܛ ܠܗ ܩܪܝܢܐ ܚܡܘܪܒܝ، ܚܡܘܪܒܝ ܒܥܪܒܝܐ ܡܢܝ ܝܠܗ. ܐܝܢܝ ܦܠܛ ܠܗ ܩܪܝܢܐ ܚܡܘܪܒܝ. ܡܢ ܣܥܪ ܠܗܢܐ ܒܝܬ ܕܪܫܐ؟ ܡܠܟܐ ܪܒܐ ܚܡܘܪܒܝ. ܘܕܓܡܠ. ܡܢ ܩܪܐ ܝܠܘܦܐ ܬܠܝܬܝܐ؟ ܠܐ ܝܠܗ ܐܡܝܪ ܠܢ ܠܐ ܝܠܘܦܐ ܩܕܡܝܐ ܠܐ ܬܪܝܢܐ، ܚܘܪܝ ܛܠܝܒܐ ܡܢܢ ܝܠܘܦܐ ܬܠܝܬܝܐ. ܡܢ ܩܪܐ ܝܠܘܦܐ ܬܠܝܬܝܐ؟ ܩܪܐ، ܩܪܐ ܠܗ. ܟܠ ܡܢ. ܟܠ، ܚܘܪܚ ܒܩܪܐ ܠܗ ܟܠ، ܒܣ ܠܐ ܟܬܒܚ ܠܗ ܘܘ. ܟܠ ܡܢ. ܕܝܘܚ ܝܬܝܒ̈ܐ. ܡܨܠܚ. ܡܨܠܚ. ܐܝܟ. ܡܐܟ، ܝܥܢܝ ܐܝܟ، ܡܐܟ. ܫܡܫܐ. ܐܝܟ. ܐܝܟ. ܫܡܫܐ. ܡܨܡܚ. ܩܪܐ ܟܠ ܡܢ ܕܝܘܚ ܝܬܝܒ̈ܐ ܡܨܠܚ ܐܝܟ ܫܡܫܐ ܡܨܡܚ. ܟܠ ܕܢܓܚ ܒܚܕ ܟܬܒܐ ܡܐܟ ܫܡܫܐ ܡܒܪܩ. ܕܐܟܝ ܡܒܪܩܐ ܫܡܫܐ ܗܕܟ ܡܒܪܩ. ܕܠܬ. ܘܐܝ ܚܪܝܬܐ ܝܠܗ ܡܢ ܕܐܢܐ. ܕܠܬ. ܡܢ ܦܩܕ ܡܠܟܐ ܠܟܠ ܚܕ ܡܢ ܝܠܘܦ̈ܐ؟ ܡܐ ܦܩܕ ܠܗ ܡܠܟܐ ܛܐ ܘܙܝܪ ܛܐ ܕܫܩܠ ܛܐ ܕܐܢܐ ܝܠܘܦ̈ܐ، ܛܐ ܕܝܗܒܠ ܫܘܟܢܐ ܛܐ ܕܐܢܐ ܝܠܘܦ̈ܐ؟ ܦܩܕ ܡܠܟܐ ܠܟܠ ܚܕ ܡܢ ܝܠܘܦ̈ܐ. ܦܩܕ ܡܠܟܐ، ܡܢܐ ܠܐ ܟܬܒܚ ܠܗ، ܦܩܕ ܡܠܟܐ ܠܟܠ ܚܕ ܡܢ ܝܠܘܦ̈ܐ. ܒܣ ܐܝ ܒܟܬܒܚ ܐܢܝ ܕܠܐ ܦܝܫܐ ܪܚܬܐ. ܢܟܬܐ. ܪܝܫܝܐ. ܢܬܝܗܘ. ܓܘܠܐ ܪܫܝܐ ܒܝܗܒܠ ܠܗ ܢܬܝܗܘ. ܢܟܬܐ ܪܫܝܐ ܢܬܝܗܘ. ܢܟܬܐ ܪܫܝܐ ܢܬܝܗܘ. ܓܘܠܐ ܪܫܝܐ ܒܬ ܝܗܒܠ ܠܗ. ܐܝܐ ܕܝܗ ܡܢܩܠܚ ܠܗ ܓܘ ܟܬܒܐ، ܚܪܝܐ ܒܬ ܐܙܠܚ ܐܢܝ ܓܘ ܒܝܬܐ. ܫܘܐܠܐ ܘܦܘܢܝܐ ܡܢܩܠܚ ܠܗ ܓܘ ܣܦܪܘܢܐ ܝܥܢܝ ܣܦܪܘܢܐ ܕܕܪܫܐ. ܐܦ ܐܝܐ ܦܪܩ ܠܗ، ܛܐ ܕܐܙܠܚ ܫܩܠܚ ܚܕ ܕܪܫܐ ܐܚܪܢܐ. ܦܪܩ ܠܗ، ܡܫܝܢܐ ܦܪܩ ܠܗ. ܐܝܢܝ ܝܠܗ ܕܪܫܐ ܐܝܢܝ ܐܚܪܢܐ؟ ܝܠܘܦܐ ܟܫܝܪܐ، ܡܚܘܕܝ ܝܘܚ ܕܝܬܘܢ ܟܫܝܪ̈ܐ. ܝܠܘܦܐ ܟܫܝܪܐ. ܝܠܘܦܐ، ܐܝ ܚܛܐ ܣܛܪܢܓܝܠܐ ܝܠܗ، ܟܬܒܢ ܠܗ ܚܘܬ ܚܛܐ ܕܝܕܥܝܬܘܢ ܠܗ ܩܪܝܬܘܢ ܠܗ. ܝܠܘܦܐ ܟܫܝܪܐ. ܕܝܗ ܩܪܝܢ ܠܗ ܕܪܘܡܘ ܒܠܐ ܘܐܝܕܝܟܘܢ ܦܪܝܫܐ. ܢܬܝܬܝܟܘܢ ܦܬܘܚܘ ܢܬܝܬܐ ܘܐܝܕܝܟܘܢ ܦܪܝܫܐ. ܝܠܘܦܐ ܟܫܝܪܐ. ܦܘܠܘܣ ܐܝܬܘܗܝ ܝܠܘܦܐ ܟܫܝܪܐ. ܒܨܦܪܐ ܕܟܠܝܘܡ ܩܐܡ ܡܢ ܫܢܬܗ ܕܠܐ ܬܘܗܝܐ، ܘܣܐܡ ܟܬܒܘܗܝ ܥܡ ܩܢܘܗܝ ܒܨܡܕܗ ܘܛܥܢ ܠܗ، ܘܛܥܢ ܠܗ ܟܠܗ ܚܝܠܐ، ܘܐܙܠ ܠܒܝܬ ܕܪܫܐ. ܒܥܕܢܐ ܕܗܪܓܐ ܣܐܬ ܡܗܘܢܐܝܬ ܠܡܠܦܢܐ ܘܠܦܘܫܩܐ ܕܕܪܫܐ، ܘܚܕ ܨܒܐ ܠܡܫܐܠ ܡܕܡ ܡܪܝܡ ܐܝܕܗ ܪܕܝܐܝܬ، ܥܕܡܐ ܕܢܦܣ ܠܗ، ܕܢܦܣ ܠܗ ܟܠܗ ܚܕ ܚܒܪܐ، ܡܠܦܢܐ، ܘܗܝܕܝܢ ܫܐܠ. ܒܦܘܪܣܐ ܡܬܚܠܛ ܦܘܠܘܣ ܒܚܒܪ̈ܘܗܝ ܘܡܫܬܥܐ ܥܡܗܘܢ ܦܨܝܚܐܝܬ: ܟܠܗܘܢ ܝܠܘܦ̈ܐ، ܪܚܡܝܢ ܥܢܝܢ̈ܐ، ܡܛܠ ܕܐܝܬܘܗܝ ܒܣܝܡ، ܡܦܝܬܚ ܘܪܩܐ، ܒܣܝܡ ܙܢܝܐ. ܘܚܕ ܦܪܟܚܐ، ܘܚܕ ܡܬܦܢܐ ܠܒܝܬܐ، ܐܦ ܦܪܟܚܐ، ܠܒܝܬܐ. ܠܐ ܡܘܒܕ ܥܕܢܗ ܣܪܝܩܐܝܬ، ܐܠܐ ܒܬܪ ܡܐܟܠܐ ܘܢܝܚܐ ܩܠܝܠ، ܡܛܝܒ ܗܪܓܘܗܝ ܘܚܬܘܗܝ ܘܠܝܬܐ. ܐܦ ܦܪܟܚܐ ܬܪܝ ܪܟܚ ܠܗ ܓܘܗ، ܕܝ ܟܦ ܘܘܘ ܬܪܝ ܪܟܚ ܠܗ ܓܘܗ. ܐܢ ܐܬܘܬ̈ܐ ܐܝܟ ܕܐܡܝܪ ܠܘܟ ܕܝ ܪܟܚܝ. ܐܝܓܗ ܐܝܬܠܢ ܩܢܘܢܐ ܓܘ، ܩܢܘܢܐ ܕܝܢ ܓܘ ܠܫܢܐ ܣܘܪܝܝܐ ܬܘܪܨ ܡܡܠܠܐ. ܚܕܟܡܐ ܐܬܘܬ̈ܐ ܐܕܝ ܡܢܝܗܝ، ܡܩܕܡ ܡܢܝܗܝ ܐܝ ܪܟܚܝ، ܐܚܬܘܢ ܐܡܪܢ ܠܘܟܘܢ ܓܘ ܣܕܪܐ ܪܒܝܥܝܐ ܕܫܘܪܝܐ ܠܐ ܝܕܥܝܬܘܢ. ܡܪܝܡ ܐܢܬ ܚܪܒܬ ܐܡܪܢ ܠܘܟܘܢ. ܘܚܬܐ ܘܠܝܬܐ ܐܡܪܢ. ܘܐܢܗܘ، ܩܠܐ ܒܬ ܐܙܠ ܘܘ، ܘܐܢܗܘ، ܐܝܐ، ܘܐܢܗܘ، ܒܣ ܠܐ ܐܡܪܚ ܘܐܢܗܘ، ܒܬ ܐܡܪܚ ܘܐܢܗܘ ܕܦܝܫܠܗ ܙܒܢܐ ܡܕܡ، ܝܬܒ ܥܡ ܕܝܠܗ، ܘܡܬܦܪܓܐ ܒܚܙܝܬܐ ܕܨܒܘܬܐ، ܕܨܒܘܬܐ، ܡܘܬܪܢܝܬܐ، ܡܘܬܪܢܝܬܐ ܕܗܘ ܬܠܒܝܙܝܘܢ، ܕܗܘ ܬܠܒܝܙܝܘܢ. ܝܠܘܦܐ ܟܫܝܪܐ، ܐܒܗ̈ܘܗܝ ܚܬܝܪܝܢ ܒܗ، ܟܠܗ ܚܝܠܐ، ܚܬܝܪܝܢ ܒܗ، ܘܡܠܦܢ̈ܘܗܝ ܦܨܝܚܝܢ ܒܗ، ܐܦ ܟܠܗ ܚܝܠܐ، ܦܨܝܚܝܢ ܒܗ. ܘܟܠܢܫ ܦܪܟܚܐ، ܘܟܠܢܫ ܡܩܠܣ ܘܪܚܡ ܠܗ، ܐܦ ܟܠܗ ܚܝܠܐ، ܘܪܚܡ ܠܗ. ܕܝ ܐܡܢ ܗܪܢ ܠܘܟܘܢ. ܝܠܘܦܐ ܟܫܝܪܐ. ܐܚܬܘܢ مثلا ܐܝܡܢ ܕܝܗܒܚ ܐܢܝ ܣܗܕܘ̈ܬܐ ܕܝܘܟܘܢ، ܝܥܢܝ ܟܪܬܬ ܕܝܘܟܘܢ، ܣܗܕܘ̈ܬܐ ܕܝܘܟܘܢ، ܡܢܝ ܝܡܠܚ ܐܢܝ؟ ܝܡܠܚ ܐܢܝ ܟܫܝܪ̈ܐ. ܡܢܝ ܝܡܠܚ ܐܢܝ ܟܫܝܪ̈ܐ؟ ܝܠܘܦܐ ܟܫܝܪܐ، ܝܠܘܦܐ ܒܥܪܒܝ ܝܡܠܝ زيرك، ܠܐ ܠܫܢܐ ܕܝܢ. ܝܠܘܦܐ ܟܫܝܪܐ ܒܬ ܐܡܪܚ ܠܗ، ܐܢ ܡܚܦܛܢܐ ܒܬ ܐܡܪܚ ܠܗ، ܐܢ ܬܡܠܚ ܟܫܝܪܐ، ܐܢ ܡܚܦܛܢܐ. ܐܟܘ ܡܪܝ ܦܘܠܘܣ ܐܝܬ ܗܘܐ ܝܠܘܦܐ ܟܫܝܪܐ، ܦܘܠܘܣ ܝܠܗ ܚܕ ܝܠܘܦܐ ܡܚܦܛܢܐ ܟܫܝܪܐ. ܒܨܦܪܐ ܕܟܠ ܝܘܡ ܩܐܡ ܡܢ ܫܢܬܐ ܕܠܐ ܬܘܗܝܐ، ܒܨܦܪܐ ܕܟܠ ܝܘܡ ܩܝܡܐ ܡܢ ܫܢܬܐ ܕܠܐ تأخير، ܬܘܗܝܐ، ܕܠܐ ܥܪܩܠܬܐ، ܕܠܐ ܥܪܩܠܬܐ. مثلا، ܐܢ ܓܢܝ ܩܝܡܐ، ܐܢ ܝܙܐ ܝܡܐ ܕܝܝ ܒܣ ܚܕ ܩܠܐ ܐܡܪܐ ܛܠܝ ܦܘܠܘܣ ܩܘ ܪܐܣܢܝ ܩܝܡܐ، ܕܠܐ ܬܘܗܝܐ، ܠܐ ܡܥܪܩܠ. ܘܣܐܡ ܟܬܒ̈ܐ ܥܡ ܩܢܒ ܨܡܕܐ ܘܛܥܢ ܠܗ ܘܐܙܠ ܒܝܬ ܕܪܫܐ. ܘܣܐܡ ܡܬܘ ܟܬܒ̈ܐ ܕܝܗ، ܟܬܒ̈ܐ ܚܙܢܝ، ܒܚܙܐ جدول ܕܝܗ ܕܐܟܝ ܝܠܗ ܡܬܘ ܟܬܒ̈ܐ ܕܝܗ، ܥܡ ܩܢܒ ܡܢܕܝܢ̈ܐ ܕܝܗ، ܡܐܟ ܩܢܝܐ، ܡܐܟ ܡܫܝܢܬܐ، ܡܐܟ ܗܢ، ܐܟܐ، ܡܐܟ ܟܢܢܢܬܐ، ܡܐܟ ܕܐܢܐ، ܡܚܪܦܢܬܐ، ܡܩܪܛܢܬܐ، ܝܡܪܚ ܠܗ ܡܚܪܦܢܬܐ، ܡܐܟ ܕܐܢܐ ܡܢܕܝܢ̈ܐ ܚܙܢܝ ܡܐ ܐܝܬܠܗ ܡܬܘ ܠܗ ܓܘ ܨܡܬܐ ܕܝܗ، ܓܘ ܨܡܕܐ ܘܛܥܢ ܠܗ ܘܐܙܠ ܒܝܬ ܕܪܫܐ. ܘܛܥܢܐ ܠܗ ܐܝ ܨܡܕܐ ܘܝܐܙܠ ܒܝܬ ܕܪܫܐ ܕܡܕܪܫܬܐ. ܕܐܟܝ ܕܐܡܪܝ ܛܠܝܟܘܢ ܠܒܝܬ ܣܦܪܐ ܝܡܪܚ ܠܗ ܡܕܪܫܬܐ، ܡܕܪܫܬܐ ܝܡܪܚ ܠܗ ܡܕܪܫܬܐ، ܠܒܝܬ ܕܪܫܐ ܙܐ ܝܡܪܚ ܠܗ ܡܕܪܫܬܐ، ܬܠܬܐ ܫܡܢ̈ܐ ܐܝܬܠܗ. ܒܥܕܢܐ ܕܗܪܓܐ، ܒܥܕܢܐ ܕܕܪܣܐ، ܕܐܟܝ ܕܝܬ ܝܘܚ ܐܚܢܝ ܓܘ ܕܪܣܐ، ܒܥܕܢܐ ܕܗܪܓܐ، ܣܐܬ ܡܗܘܢܐܝܬ ܠܡܠܦܢܐ ܘܠܦܘܫܩܐ ܕܕܪܫܐ، ܟܐ ܡܫܡܥ ܒܗܘܢܘܬܐ ܠܪܒܝ ܕܝܗ ܘܠܦܘܫܩܐ ܕܕܪܫܐ، ܦܫܩܬܐ ܕܕܪܣܐ. ܕܐܟܝ ܕܝܢ ܐܢܐ ܩܡ ܩܪܝܢ ܠܘܟܘܢ ܕܪܣܐ ܕܡܫܡܥ ܠܘܟܘܢ ܐܠܝ، ܘܕܝܬܝ ܫܪܐ ܠܕܪܫܐ ܕܝܬܘܢ ܡܫܡܘܥ ܐܠܝ، ܐܦ ܗܘ ܗܕܟ ܟܐ ܡܫܡܥ ܗܘܐ ܠܪܒܝ ܕܝܗ. ܘܚܕ ܨܘܐ ܠܡܫܐܠ ܡܕܡ، ܐܝܡܢ ܕܒܣܡܐ ܗܘܐ ܠܗ ܕܡܒܩܪ ܗܘܐ ܚܕ ܡܢܕܝ، ܡܪܝܡ ܐܝܕܗ ܗܪܕܝܐܝܬ، ܡܪܡ ܐܝܕܗ ܕܝܗ ܒܐܕܒܘܬܐ. ܠܐ ܝܥܒܕ ܚܕ ܪܒܝ، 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 ܗܪ ܗܕܟܐ ܡܪܡ ܐܝܕܗ ܕܝܗ ܒܐܕܒܘܬܐ. ܠܐ ܡܨܘܬ ܐܝܕܗ ܪܒܝ، ܗܕܟܐ ܡܪܡ ܠܗ ܐܝܕܗ ܕܝܗ، ܘܟܘܬ ܥܒܕܐ ܠܗ ܗܘܣܐ ܓܘ ܨܦܐ ܗܪ ܚܝܠܗ، ܗܪ نفس ܡܢܕܝ ܡܩܪܐ ܠܗ، ܬܡܐ ܒܬ ܥܒܕܚ ܠܗ ܗܘܣܐ ܓܘ ܣܕܪܐ، ܗܪ رأسا ܡܪܡܚ ܢܝ ܐܝܕܢ ܘܪܒܝ ܡܩܡ ܠܗ ܢܝ. ܡܪܝܡ ܐܝܕܗ ܗܪܕܝܐܝܬ، ܥܕܡ ܡܢ ܢܦܣ ܠܗ ܡܠܦܢܐ، ܠܐ ܡܫܘܦܐ ܕܝܗ ܡܓܘܒ، ܝܗܒܠ ܦܘܢܝܐ ܡܫܘܦܐ ܕܝܗ، ܗܠ ܐܝܓܗ ܕܡܩܡ ܠܗ ܪܒܝ. ܥܕܡ ܡܢ ܢܦܣ ܠܗ ܡܠܦܢܐ، ܗܠ ܕܝܠܦ ܦܣܣܐ ܪܒܝ ܬܐ ܕܩܝܡܐ. ܘܗܝܕܝܢ ܫܐܠ ܡܒܬܪ ܕܝܗ ܟܠ ܒܘܩܪܐ ܕܗܘܐ ܠܗ ܡܒܩܪ. ܒܦܘܪܣܐ ܡܬܚܠܛ ܦܘܠܘܣ ܒܚܒܪ̈ܘܗܝ ܡܫܛܥܐ ܥܡܗܘܢ ܦܨܝܚܐܝܬ. ܓܘ ܦܘܪܣܐ ܐܝܡܢ ܕܦܠܛܚ ܢܝ ܦܘܪܣܐ، 5 دقيقة ܝܠܗ، 10 دقيقة ܝܠܗ، ܟܡܐ ܝܠܗ، ܡܬܚܠܛ ܦܘܠܘܣ ܒܚܒܪ̈ܘܗܝ، ܟܐ ܚܒܛ ܦܘܠܘܣ ܒܚܒܪ̈ܢܐ ܕܝܗ. ܡܫܛܥܐ ܥܡܗܘܢ ܦܨܝܚܐܝܬ، ܡܛܠܐ ܡܢܗ ܝܗܘܐ ܚܕܝܐ ܘܦܨܝܚܐ. ܟܠܗܘܢ ܝܠܘܦ̈ܐ ܪܚܡܝܢ ܥܢܝܢ̈ܐ، ܟܠܝܗܝ ܝܠܘܦ̈ܐ ܡܚܒܝ ܗܡܙܡܬܐ ܕܝܗ، ܡܚܟܝܬܐ ܕܝܗ، ܗܡܙܡܬܐ ܕܝܗ، ܥܢܝܢ̈ܐ، ܝܥܢܝ معاشرة ܕܝܗ، ܗܡܙܡܬܐ ܕܝܗ. ܡܛܠ ܕܐܝܬ ܗܘܐ ܒܣܝܡ ܙܢܝܐ، ܣܒܒ ܕܝܗܘܐ ܚܕܟܡܐ صفات سلوك ܕܝܗ ܨܦܝܝ، تصرفات ܕܝܗ ܨܦܝܝ. ܘܚܕ ܡܬܦܢܐ ܠܒܝܬܐ ܘܐܝܡܢ ܕܕܥܪ ܠܒܝܬܐ ܙܐ، ܐܝ ܟܠܗ ܓܘ ܡܕܪܫܬܐ، ܘܐܝܡܢ ܕܕܥܪ ܠܒܝܬܐ، ܠܐ ܡܘܒܕ ܥܕܢܐ ܣܪܝܩܐܝܬ، ܠܐ ܢܒܠ ܡܬܠܩ ܥܕܢܐ ܕܝܗ ܒܫܘܠܢ̈ܐ ܒܛܝܠ̈ܐ، ܡܢܕܝܢ̈ܐ ܒܛܝܠ̈ܐ. ܐܠܐ ܒܬܪ ܡܐܟܠܐ ܘܢܝܚܐ ܩܠܝܠ. ܡܐ ܥܒܕ؟ ܕܥܪ ܡܢ ܡܕܪܫܬܐ، ܝܙܡ ܒܕܠ ܓܠܕܐ ܕܝܗ ܕܡܕܪܫܬܐ، ܘܐܙܠ ܡܚܠܠ ܐܝܕܬ̈ܗ ܘܦܬܗ. ܒܬܪ ܕܗܝܓܗ ܐܟܐ، ܐܠܐ ܒܬܪ ܐܟܠ ܐܝܟܠܐ ܕܝܗ، ܚܕܐ ܓܗܐ ܚܬܐ ܡܬܡܙ ܐܝܕܬ̈ܗ ܕܝܗ، ܘܚܕ ܫܡܢܐ، ܚܕ ܫܡܢܐ ܚܙܢ ܕܡܟ ܛܠܗ، ܒܝܬܘ ܗܕܟܐ ܡܢܚ ܠܗ ܚܙܢ، ܐܢ ܕܝܗ ܫܢܬܐ ܕܝܗ ܒܕܡܟ ܠܗ، ܐܢ ܕܝܗ ܫܢܬܐ ܕܝܗ ܚܕ ܫܡܢܚ ܠܗ. ܡܛܝܐ ܘܗܪܓܘ ܚܬܐ ܘܠܝܬܐ ܕܝܗ ܡܗܕܪ دروس ܕܝܗ، ܚܙܢ ܡܐ ܐܝܬܠܗ ܟܡܐ درس ܐܝܬܠܗ ܡܗܕܪ ܪܝ، ܘܚܬܐ ܘܠܝܬܐ ܡܐ ܘܠܝܬܐ ܐܝܬܠܗ ܒܟܬܒ ܠܗ، ܡܐ ܘܠܝܬܐ ܐܝܬܠܗ ܒܟܬܒ ܠܗ. ܘܐܢ ܗܘ ܕܦܝܫܠܗ ܙܒܢܐ ܡܕܡ، ܐܢ ܦܝܫܐ ܠܗ ܚܕ ܥܕܢܐ، ܐܢ ܦܝܫܠܗ ܥܕܢܐ ܚܕ وقت ܡܩܕܡ ܕܡܟ، ܝܬܐ ܘܥܡ ܕܝܠܗ، ܝܬܐ ܐܦ ܚܘܕ ܕܝܗ، ܡܬܦܪܓܐ ܒܚܙܝܬܐ ܕܨܒܘܬܐ ܡܘܬܪܢܝܬܐ ܕܘ تلفزيون. ܒܝܬܘ ܡܦܪܫ ܚܕܟܡܐ قصص ܕܗܘܝ ܒܣܝܡ ܓܘ تلفزيون. ܠܐ ܐܙܠ ܝܬܘ ܩܡ ܠܐ ܐܢ مسلسلات هندية ܘܠܐ تركية ܘܠܐ ܐܙܠ ܛܠ PUBG ܠܐ ܠܝܕܢ ܡܐ، ܝܬܘ ܡܫܡܥ ܚܕܟܡܐ قصص ܕܗܘܝ ܒܣܝܡ ܕܥܒܕܝ ܝܘܬܪܢܐ ܛܐ ܡܕܪܫܬܐ ܕܝܗ، ܚܕܟܡܐ قصص ܒܣܝܡܐ، أفلام كرتون. ܨܒܘܬܐ قصص ܒܣܝܡܐ ܕتلفزيون. ܝܠܘܦܐ ܟܫܝܪܐ، ܐܘ ܝܠܘܦܐ ܕܗܘ ܡܚܦܛܢܐ ܕܗܘ ܟܫܝܪܐ. ܐܒܗ̈ܘܗܝ ܚܬܝܪܝܢ ܒܗ. ܒܒܘܗܝ ܘܝܡܗ ܕܝܗ ܢܫܘܬܐ ܕܝܗ ܚܕܝ ܒܝܗ. ܡܠܦܢܘܗܝ ܦܨܝܚܐ ܒܥܡ ܡܠܦܢܐ ܕܝܗ ܦܨܚܝ ܒܝܗ. ܚܘܢܫ ܡܩܠܣ ܪܚܡ ܠܗ، ܟܠ ܚܕ ܐܢܫܐ ܡܝܩܪ ܠܗ ܘܡܚܒ ܠܗ. ܐܘܐ ܐܝܢܝ؟ ܐܘ ܝܠܘܦܐ ܬܘ ܟܫܝܪܐ ܘܬܘ ܗܘܢܢܐ. ܐܦܝܐ ܐܝܬܠܢ ܕܘܪܫܐ ܕܝܗ. ܕܘܪܫܐ ܕܝܗ ܐܡܪܐ ܦܢܐ ܠܗܠܝܢ ܫܘܐܠ̈ܐ ܒܟܬܝܒܬܐ، ܗܪ ܒܟܬܝܒܬܐ ܝܘܚ ܠܗ، ܡܓܘܒܚ ܠܗ ܐܢܐ ܫܘܐܠ̈ܐ ܒܟܬܝܒܬܐ ܡܐ، ܡܢ ܣܦܪܐ ܕܥܒܪܝܬܘܢ ܗܠ ܕܝܗ ܒܟܬܝܒܬܐ ܝܘܚ ܒܝܗܒܐ ܠܗ. ܐܟܐ ܐܡܪܐ، ܐܟܐ ܬܠܬܐ ܐܝܬܠܢ، ܐܠܦ. ܡܢܝ ܥܒܕ ܝܠܘܦܐ ܟܫܝܪܐ ܒܥܕܢ ܗܪܓܐ؟ ܐܠܦ، ܠܐ ܟܬܒܚ ܠܗ. ܐܟܐ ܠܐ ܟܬܒܚ ܠܗ. ܒܣ ܢܩܠܚ ܠܗ ܠܟܬܒܐ ܐܝܢܝ، ܐܙܠܚ ܓܘ ܒܝܬܐ ܫܘܐܠܐ ܦܘܢܝܐ ܒܟܬܒܚ ܠܗ. ܡܢܝ ܥܒܕ ܝܠܘܦܐ ܟܫܝܪܐ ܒܥܕܢ ܗܪܓܐ؟ ܐܝܡܢ ܕܗܘ ܕܪܫܐ، ܡܢܝ ܥܒܕ ܝܠܘܦܐ ܟܫܝܪܐ؟ ܐܝܡܢ ܡܓܠܓܢܐ. ܡܨܘܬ ܡܢ ܕܚܒܪ̈ܢܐ ܠܐ. ܡܢܝ ܥܒܕ ܝܠܘܦܐ ܟܫܝܪܐ ܒܥܕܢ ܗܪܓܐ؟ ܨܐܕ ܝܡܫܡܐ. ܨܐܕ ܡܗܘܢܐܝܬ. ܡܗܘܢܐܝܬ ܠܡܠܦܢܐ، ܠܪܒܝ. ܡܠܦܢܐ. ܘܠܡܐ ܐܚܪܢܐ ܐܝܐ، ܠܩܪܝܐ ܕܕܪܣܐ ܘܠܦܘܫܩܐ. ܘܠܦܘܫܩܐ، ܐܝ ܫܝܢ ܝܠܗ، ܗܐ، ܘܠܦܘܫܩܐ ܕܕܪܫܐ. ܘܠܦܘܫܩܐ ܕܕܪܫܐ. ܡܢܝ ܥܒܕ ܝܠܘܦܐ ܟܫܝܪܐ ܒܥܕܢ ܗܪܓܐ؟ ܨܐܕ ܡܗܘܢܐܝܬ ܠܡܠܦܢܐ ܘܠܦܘܫܩܐ ܕܕܪܫܐ. ܡܢܝ ܥܒܕ ܝܠܘܦܐ ܟܫܝܪܐ ܒܥܕܢ ܦܘܪܣܐ؟ ܓܘ ܦܘܪܣܐ ܡܐ ܥܒܕ؟ ܝܐܙܠ ܦܠܫ ܡܚܒܪ̈ܢܐ ܕܝܗ ܘܫܪ ܡܢܝܗܝ؟ ܠܐ. ܡܢܝ ܥܒܕ ܝܠܘܦܐ ܟܫܝܪܐ ܒܥܕܢ ܦܘܪܣܐ؟ ܡܬܚܠܛ، ܝܚܒܛ. ܠܐ ܐܡܪܚ ܠܗ ܦܘܠܘܣ، ܘܠܐ ܐܡܪܚ ܝܠܘܦܐ ܟܫܝܪܐ، ܒܣ ܕܝܚ ܘܠܐ ܒܣ ܦܘܠܘܣ. ܟܘܬ ܗܘ ܝܠܘܦܐ ܟܫܝܪܐ؟ ܡܬܚܠܛ، ܡܬܚܠܛ ܒܚܒܪ̈ܘܗܝ، ܒܚܒܪ̈ܢܐ ܕܝܗ ܝܠܘܦ̈ܐ. ܒܚܒܪ̈ܘܗܝ ܘܡܫܬܥܐ، ܝܡܛܠܐ. ܘܡܫܬܥܐ ܥܡܗܘܢ، ܥܡܝܗܝ، ܡܢܝܗܝ. ܥܡܗܘܢ ܕܐܟܝ ܦܨܝܚܐܝܬ، ܝܗܘܐ ܚܕܝܐ ܘܦܨܝܚܐ. ܦܨܝܚܐܝܬ. ܡܫܬܥܐ ܥܡܗܘܢ ܦܨܝܚܐܝܬ. ܡܢܝ ܥܒܕ ܝܠܘܦܐ ܟܫܝܪܐ ܒܥܕܢ ܦܘܪܣܐ؟ ܡܬܚܠܛ ܒܚܒܪ̈ܘܗܝ. ܠܐ ܐܡܪܚ ܦܘܠܘܣ، ܡܬܚܠܛ ܦܘܠܘܣ ܒܚܒܪ̈ܘܗܝ، ܐܡܪܚ ܡܬܚܠܛ، ܒܣ ܝܠܘܦܐ ܟܫܝܪܐ، ܡܬܚܠܛ ܒܚܒܪ̈ܘܗܝ ܘܡܫܬܥܐ ܥܡܗܘܢ ܦܨܝܚܐܝܬ. ܓܡܠ، ܚܪܝܬܐ ܡܢ ܕܗܝ ܕܪܫܐ. ܡܢܝ ܥܒܕ ܝܠܘܦܐ ܟܫܝܪܐ ܒܒܝܬܐ؟ ܓܘ ܒܝܬܐ ܡܐ ܥܒܕ؟ ܝܗܘܐ ܗܪ ܡܛܘܠܐ ܕܒܫ ܒܐܚܘܢܘ̈ܬܝ ܘܒܢܫ ܒܝܬܐ ܘܥܒܕܐ ܫܪܐ؟ ܠܐ، ܡܢܝ ܥܒܕ ܝܠܘܦܐ ܟܫܝܪܐ ܒܒܝܬܐ؟ ܡܢܝ ܥܒܕ؟ ܡܛܝܒ، ܡܗܕܪ. ܡܛܝܒ، ܡܛܝܒ ܗܪܓܘܗܝ، ܕܪܣܐ ܕܝܗ. ܗܪܓܘܗܝ. ܘܚܬܐ ܘܟܬܒ. ܚܬܐ ܘܘܠܝܬܐ. ܗܪ ܐܝܐ ܒܣ ܒܟܬܒܐ ܠܗ ܬܠܬܐ ܪܝܚܐ. ܚܙܢܝ ܐܟܐ ܕܐܟܝ ܝܠܗ. ܒܫ ܝܠܗ ܡܢܝ ܥܒܕ ܝܠܘܦܐ ܟܫܝܪܐ ܒܒܝܬܐ. ܡܛܝܒ ܗܪܓܘܗܝ ܘܚܬܐ ܘܘܠܝܬܐ. ܗܪ ܡܠܝ ܛܠܝܩܘ ܛܬ ܠܗ ܦܝܫܐ ܪܚܬܐ. ܐܝܐ ܙܐ ܦܪܩ ܠܗ ܡܢ ܕܘܪܫܐ ܕܝܗ. ܕܝܗ ܡܢܩܠܝܬܘܢ ܠܗ ܒܣ ܓܘ ܟܬܒܐ، ܓܘ ܒܝܬܐ، ܫܘܐܠܐ ܘܦܘܢܝܐ. ܐܝܬܠܢ ܓܘ ܕܝܗ، ܐܝܬܠܢ ܬܘܪ ܣܡܡܢܐ. ܫܡܐ ܫܩܝܠܢܐ، ܗܪ ܗܕܟܐ ܩܡ ܫܩܠܚ ܠܗ ܚܡܫܝ. ܒܨܪܬܐ ܚܪܒ ܫܩܠܚ ܠܗ ܓܘ ܦܬܚܡܐ. ܒܘܫ ܦܝܕܚ ܠܗ، ܒܘܫ ܡܦܪܡܚ ܠܗ. ܐܝܐ ܐܟܐ ܒܕ ܩܪܝܢ ܠܗ ܡܨܢ ܟܬܒܢ ܬܘܪ ܣܡܡܢܐ، ܕܪܫܢ ܡܐ ܡܢܕܝ ܝܠܗ؟ ܡܠܘܐܐ ܕܝܢ ܝܠܗ ܡܠܬܐ. ܡܠܬܐ. ܕܝܗ ܝܠܗ ܡܠܬܐ. ܡܠܬܐ، ܡܘܕܝ ܝܠܗ ܡܠܬܐ؟ ܒܥܪܒܝ ܐܡܪܚ ܠܗ فعل. ܡܠܬܐ. ܐܚܢܝ ܐܡܪܚ ܠܗ ܦܘܠܚܢܐ. ܡܐ ܦܘܠܚܢܐ ܝܠܗ؟ ܗܘ ܡܢܕܝ ܕܗܘܝܐ ܘܕܗܘܐ. ܬܠܬܐ ܡܢܕܝܢ̈ܐ ܕܡܠܬܐ ܐܝܬܠܢ، ܐܡܪܚ ܠܗ ܙܒܢܐ ܕܥܒܪ، ܩܡ ܐܕܝܐ، ܕܥܬܝܕ ܐܕܝܐ. ܓܘ مستقبل، ܐܟܐ ܐܕܝܐ، ܕܩܐܡ مستقبل ܕܝܢ. ܙܒܢܐ ܕܥܒܪ، ܕܩܡ ܐܕܝܐ، ܕܥܬܝܕ ܐܕܝܐ، ܕܩܐܡ ܓܘ مستقبل ܕܝܢ. مستقبل ܕܝܢ ܐܝܡܢ ܕܡܓܪܘܣܚ ܐܚܢܝ. ܐܘܐ ܐܡܪܚ ܠܗ ܡܠܬܐ. ܡܐ ܩܪܚ ܠܗ ܫܡܐ ܕܝܗ؟ ܩܪܚ ܠܗ ܡܠܬܐ. ܡܠܬܐ، ܡܠܬܐ ܡܘܕܝ ܝܠܗ؟ ܡܠܬܐ ܐܝܬ ܩܠܐ، ܝܠܗ ܚܕ ܩܠܐ، ܕܝܗ ܩܠܐ ܠܦܠܛܐ. ܕܡܫܘܕܥ ܥܠ ܣܘܥܪܢܐ ܕܡܝܬ ܥܠ ܦܘܠܚܢܐ. ܦܘܠܚܢܐ ܝܠܗ ܕܚܕ ܡܢܕܝ ܥܡ ܚܕ ܡܢ ܙܒܢܐ، ܥܡ ܚܕ ܡܢ ܙܒܢܐ، ܙܒܢܐ ܕܥܒܪ ܘܕܥܬܝܕ ܩܐܡ. ܛܘܦܣܐ ܐܟܐ ܐܝܬܠܢ ܡܠܬܐ، ܗܪ ܒܟܬܒܢ ܠܘܟܘܢ ܠܘܚܐ، ܒܘܫ ܒܝܕܥܝܬܘܢ ܠܗ ܚܙܢܝ ܐܢܐ. ܐܟܐ ܡܠܬܐ ܡܚܡܐ، ܩܕ ܐܡܪܢ ܐܟ ܣܘܟܠܐ ܕܝܪܓܝ. ܗܐ؟ ܐܝܐ ܥܠ. ܐܢ ܡܬܚ، ܐܢ ܗܘܝܐ ܗܕܟܐ ܐܬܘܬܐ ܝܠܗ. ܐܢ ܗܘܝܐ ܗܕܟܐ ܐܬܘܬܐ ܝܠܗ، ܟܘ معنى ܠܝܬܠܗ، ܟܘ ܣܘܟܠܐ ܠܝܬܠܗ. ܒܣ ܐܢ ܬܒܠܢ ܛܦܐ ܚܘܬܐ ܕܝܗ، ܩܡ ܗܘܐ ܠܗ ܣܘܟܠܐ، ܩܡ ܗܘܐ ܠܗ معنى، معنى ܕܝܗ ܥܒܪܗ. ܥܒܪܗ، ܡܠܬܐ ܝܠܗ. ܥܠ، ܥܒܪܗ، ܡܠܬܐ ܗܐ، ܥܒܪܗ. ܥܠ ܡܠܦܢܐ ܠܣܕܪܐ، ܥܒܪܗ ܪܒܝ ܓܘ ܣܕܪܐ، ܥܠ ܝܠܘܦܐ ܠܣܕܪܐ، ܥܒܪܗ ܓܘ ܣܕܪܐ. ܥܠ ܐܫܘܪ ܠܣܕܪܐ، ܗܐ؟ ܥܠ، ܡܠܬܐ ܝܠܗ. ܩܡ، ܩܡܠܗ. ܩܡ، ܡܠܬܐ ܝܠܗ، ܩܡܠܗ. ܩܡ ܝܠܘܦܐ ܩܕܡ ܡܠܦܢܐ، ܗܐ، ܩܡܠܗ ܝܠܘܦܐ ܩܕܡ ܡܠܦܢܐ، ܩܡ، ܝܠܗ ܡܠܬܐ. ܐܙܠ، ܙܠܗ. ܐܙܠ، ܙܠܗ. ܝܥܢܝ ܐܙܠ ܝܠܘܦܐ ܠܡܕܪܫܬܐ. ܐܙܠ ܡܠܦܢܐ ܠܒܝܬܐ، ܗܐ، ܙܠܗ، ܐܙܠ. ܐܙܠ ܐܫܘܪ ܠܒܓܕܕ، ܗܐ، ܙܠܗ، ܐܙܠ، ܡܠܬܐ، ܙܠܗ، ܡܠܬܐ. ܥܒܕ، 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 ܥܒܕܠܗ، ܥܒܕ، ܥܒܕܠܗ. ܣܡ، ܡܬܒܠܗ، ܗܐ، ܡܬܒܠܗ ܡܠܬܐ، ܣܡ، ܡܬܒܠܗ. مثلا، ܣܡ ܡܠܦܢܐ ܩܢܝܐ ܥܠ ܡܘܬܒܐ. ܡܬܒܠܗ ܪܒܝ ܩܢܝܐ ܥܠ ܡܘܬܒܐ، ܣܡ، ܡܬܒܠܗ. ܡܚܐ، ܡܚܐ ܠܗ. ܡܚܐ، ܡܚܐ، ܡܚܐ ܠܗ. مثلا، ܡܚܐ ܠܗ ܝܠܐ ܠܚܒܪܗ، ܡܚܐ ܠܗ ܙܝܓܐ ܕܕܪܫܐ، ܡܚܐ، ܡܚܐ ܠܗ، ܡܚܐ. ܪܚܡ، ܡܘܚܒ ܠܗ. ܪܚܡ. ܪܚܡ ܡܠܦܢܐ ܠܝܠܘܦܐ ܟܫܝܪܐ، ܡܘܚܒ ܠܗ ܪܒܝ ܠܝܠܘܦܐ ܟܫܝܪܐ ܡܚܒܛܢܐ، ܪܚܡ. ܩܐܡ، ܩܡܠܗ. ܩܐܡ. ܩܐܡ، ܩܡܠܗ. ܩܐܡ ܐܫܘܪ ܩܪܐ ܠܗ ܕܪܫܐ، ܩܡܠܗ ܐܫܘܪ ܩܪܐ ܠܗ ܕܪܫܐ، ܩܐܡ ܩܡܠܗ. ܗܐ، ܡܠܬܐ ܝܠܗ. ܢܩܪܐ، ܩܪܐ ܠܗ. ܢܩܪܐ. ܢܩܪܐ ܝܘܣܦ ܠܕܪܫܐ. ܢܐܟܘܠ، ܐܟܠ ܠܗ. ܢܐܟܘܠ، ܐܢܐ ܟܠܗ ܡܠܬܐ ܝܠܗ. ܢܐܟܘܠ، ܐܟܠ ܠܗ. ܟܬܘ، ܟܬܘ ܠܗ. ܟܬܘ، ܟܬܘ، ܟܬܘ ܠܗ. ܐܟܘܠ ܡܪܐ ܡܚܝ. ܡܚܝ، ܡܚܐ ܠܗ، ܡܚܝ، ܡܚܐ ܠܗ. ܫܠܝ، ܟܠܝ، ܟܠܐ ܠܗ. ܫܠܝ، ܟܠܝ، ܟܠܐ ܠܗ. ܐܢܐ ܟܠܗ ܝܡܪܚ ܠܗ ܡܠܬܐ، ܐܘ ܡܢܕܝ ܕܗܘܝܐ ܘܕܗܘܝܐ ܝܡܪܚ ܠܗ ܡܠܬܐ. ܚܪܬܐ ܐܡܪܢ ܠܘܟܘܢ، ܝܫ ܡܦܪܡܢ ܠܘܟܘܢ.